สีดอกกุ้งมีสีเดียพี่พี่รอเช้าได้ยังละอาเช้าไม่รับจัดตัวอีเลมดีแต่เช้าช่วยมีอะไรรอตุลเลบูร์ฮาร์เรลุยจีด้วยมาก้อนเนื้อเตียบีเดียแล้วเช้าอีเนสานีบารีที่เช้าที่ตุลจานียาร์เรสายนังอ่ะตะขาตะขาเอาไว้จีโอยาวตัวไรนี่ละไรเนี่ยเช้าเช้าไม่น่าลงสียาจานียาร์เจ้าเส้นสียาเนียวเวคเวมันสาวกันดีบารีแต่วิเมตันเช้าช่วยมีอะไรรอภาษาขาดข้อมาไม่เอาไปก้อนเนื้อเตียบีเดียวายเนี่ย ตัวเทช่ามันสาดหายยาสิโอดาอุดีบีโร่เช่าหนีไปเลยเมื่อตาช่วยเท้าอินเนอร์ดูเสียทว่าเมื่อตาโตโจรูปดีใจโนมาเลยสัตย์เสียเช่าหนีเด็กน้องกันนี่ดูอีกคนสิเนลัยบาลาบารีเสียทว่าเมื่อตาโตโจก้าประสบการณ์พ่อดูบ่ที่มาเดียเนี่ยเช่าลายานี่พี่โอ้โกยบดีใจเจ้าดอนยันนี่อ่ะแค่ว่ามาลายเด็กขลิมาเลี้ยวแต่อีกแค่ไม่เจอจริงวิ่งสายยาขันนี่มาภาษาเปล่าหน้าลูกจ้าตัวเรือลูกสวยมั้งล่ะ ที่รูปย่อเรตโจโจ้สกายูโรปฏิเสธยังพาร์คโฮมาวิ่งวิ่งรอเท่าแขนเปียสโซเจมชีเวแล้วแต่สับปีโร่เช่าเมียได้เช่าหนีไปเลยแต่เขารอดูอย่าดูเรียเลยป่วยจีด้วยมาลองก็จะไว้เมียสิวตายอย่างหนีไปเลยที่น่าโจโจ้ว่าตัวบ้าตาตะคูเรสกู้ยังวิ่งรอเปียอะไรเดลิดานเนี่ยเอ้ที่สีดอเสียว่าไม่งั้นเรียรู้ยังไงเนาะเจ้าหน้าที่เนี่ยเปล่าอภิวชอบเลี้ยงเมียด้วยเนาะล่ะโจโจ้รู้ว่าอังเดออังตาสับปีมาเปียไม่ให้ ที่ขาดแต่งเชื่อมาเลยก็เนี่ยงูน่าเรียลิดานเนี่ยองเขาเลยไปเลยให้กองโจโจ้เจ้าที่เจ้าเดียร์มาพิจารณ์เนี่ยเช่ามาจากเช่าซะปฏิเสธเนี่ยช้าพอยตามยามมาเลยไม่มาเมียมันนี่นายมาไทยนายพิจารณ์เดะโจโจ้เจ้าตีท้าวิตาพิจารณ์เดียวเดียวจะพังเนี่ยมันจะมันน่าไว้พิจารณ์ไปเลยงานไหนกว่าที่มาไปตัวลูกไปแล้วมันดีพิจารณ์เลยเดะเหม็นแต่หน้าท่าละเลยเดะมั้งเชื่อว่าไม่น่ามุดตาโจโจ้เลยข้างสองไม่น่ามาพิจารณ์ โตโจ้ลูกบ่าวเนี่ยดูสิเอาไปจีหลงสิแข็งอะไรเนี่ยทุกใบเบี้ยไม่เอาไปเบี้ยบิวซาดีพี่วันเบี้ยจะไปเลยแต่แค่นั้นหรอคุณลุงมีอยู่ว่าแคมป์ปริตาจิโอชีเดเดเนี่ยมันที่แม่เมียสก้ามองกับเบี้ยเราเมื่อสุดานี่ชุดอะไรโตดูตั้งนานเลยอะสัตว์เท่าไหร่ไม่ต้องมีนายจีแค่นี้อะไรสักวันมาหรอกมาลูกชายของมันจีเป็นอะไรเนี่ยเสียงเอากันนี่แค่ไหนเบี้ยเปียงปูโยเนี่ยเบี้ยหลงสิตาจ้าท้องสามพี่บารีที่น่ารอภาษาข้ามาทำเบี้ยจ้าร
ိုက်လိုက်တဲ့လေဘူးထဲမှာဖုံလုံးတွေကသူတို့မျက်နှာတွေကိုတရဇက်တိုးဝင်လာတာကြောင့်ဆက်ဖြင်းဖြင်းနဲ့ပူပူလောင်လောင်ကြီးဖြစ်နေပါတယ်။သဲမုံသဲစားတွေကချွေးနဲ့ရောကတကူလုံးစေးကက်ကက်ရှတ်တတတွေဖြစ်နေကြလေရာဇက်စင်ရှိရာစီကိုသာအမြန်ရောက်ဖို့အတွက်ဇောကန်နေကြပါတယ်။ဒီအချိန်မှာပဲသူတို့အဖွဲ့နဲ့မျက်နှာချင်းဆိုင်ပြီးတော့ရှောက်လာနေတဲ့လူတစ်ယောက်စာနှစ်ယောက်စာကိုလာရောက်မှုံမမွားအောင်မှာမထင်မှတ်ပဲတွေ့လိုက်ကြရပါတယ်။ဒီလိုမျက်နှာချင်းဆိုင်ပြီးတော့ရှောက်လာနေကြတဲ့လူတွေကလေဒီခိုင်းနေတဲ့မှာအလုတ်လုတ်ပြီးတော့ပြန်လာကြတဲ့သူတွေဖြစ်ရင်သူကသူတို့ရဲ့ပခုံးပေါ်မှာလဲပေါက်တူးပေါက်ပြားထွန်ချက်တွေကိုထမ်းလာကြပါတယ်။အလို့ဒီလူတွေနဲ့ဒီအချိန်ကျမှအလုတ်သိမ်းပြီးတော့ပြန်လာကြတယ်ထင်ပါရဲ့။ရွှေတောင်းရင်ကတာမန်ခါရှန်ကတွေးလိုက်ပြီးမဲ့လဲသူတို့ရဲ့မျက်လုံးတွေကတော့ထူးထူးခြားခြားဇာတ်ဖွဲ့သားများရဲ့မျက်နှာတွေကိုစိုက်ကြည့်ရင်းနဲ့ရှောက်လာကြတာကိုသတိထားမိလိုက်ကြပါတယ်။တဖြည်းဖြည်းနဲ့ပေါက်တူးပေါက်ပြားထမ်းထားတဲ့လူသုံးယောက်တိုင်းချစ်ရွှေများတွေအနီးကိုအရောက်မှာသူတို့ရဲ့နောက်မှာခက်ခွက်ခွာလိုက်လျှောက်လာတဲ့ဝါခမောက်နဲ့လူတယောက်တွေ့လိုက်ရပြန်ပါတယ်။ဝါခမောက်စောင်းထားတဲ့လူကလည်းအရှိရသွားနေတဲ့လူတွေလိုမျိုးတိုင်းချစ်ရွှေများတို့အဖွဲ့ကို ADA ဆက်မျိုးလုံးများနဲ့စိုက်ကြည့်ရင်းနဲ့လျှောက်လာပြန်ပါတယ်။ဟာဒီလူတွေကငါတို့ဘာကြောင့်ဒီလောက်အထိစူးစူးဝါးဝါးစိုက်ကြည့်ပြီးတော့လာနေကြတာရောဟာ။အဲဒီလူတွေအားလုံးမှာတိုင်းချစ်ရွှေများတို့နဲ့ပခုံးချင်းရှောင်းကနောက်ကျောဘက်စီကိုရောက်သွားတဲ့တိုင်အောင်လို့မျက်တောင်တစ်ချက်မခတ်ပဲဆောင်းဆောင်းငဲငဲနဲ့ကြည်သွားကြပါလေ။ဒီအချိန်မှာသူတို့နဲ့မလန့်မကန့်မှမျက်နှာချင်းဆိုင်ပြီးတော့ရှောက်လာနေပြန်တဲ့လူကြီးတယောက်ကိုတွေ့လိုက်ရပြန်ပါလေ။အဲဒီလူကြီးရဲ့မျက်နှာကိုမြင်လိုက်ရပါမှဥွှေများတို့လူစုမှာဗျိုင်းလူဆိုသူတို့ပါဇက်ကနေဟင်ငနဲ့ရေရွတ်လိုက်မိကြပါလေ။အဲဒီလူရဲ့မျက်နှာပေါ်မှာဘလို့မှကြည့်လို့မြင်လို့မသိတော့တဲ့ဓာခေါရလိုအမာယိုကြီးကကက်လက်ဖြတ်ခံနေပြီးမှဲ့နေကြီးတလုံးကလည်းနှာခေါင်းထိပ်မှထူးထူးခြားခြားရှိနေလေရာဘလူးတစ်ကောင်နဲ့တူနေပါလေ။ဒီမြင်ဝင်းကြောင့်ဥွှေများတို့အဖွဲ့မှလည်းခြေလန်းနေတော့မှားမတက်ဖြစ်သွားကြပြီးတော့ကြက်သိမ်းမွေးခြင်းများတဖြန်းဖြန်းထားသွားကြပါလေ။ဇက်စီယာတိုင်းချစ်ရွှေများနဲ့အတူအားလုံးရဲ့မသိစိတ်ထဲမှာတော့ယခုကဲ့သို့နားလေရာခပ်ပြီးထူးထူးဆန်းဆန်းဖြစ်နေတဲ့မြင်ဝင်းတွေကြောင့်စိတ်မတိုးမတန့်ခံစားနေကြရပါလေ။ဒါအပြင်ဒီလိုအခြေအနေတွေနဲ့တယောက်နဲ့တယောက်လက်တို့ခြေတို့သတိပေးဖို့တောင်မှမေ့တလို့လို့ဖြစ်နေကြပါလေ။မှဲ့နေကြီးနဲ့လူကလည်းဥွှေများတို့အဖွဲ့နဲ့ပခုံးချင်းပို့ဆောင်ကနောက်ကျောဘက်စီတို့ခြေလန်းကျဲကြီးများနဲ့ဖြတ်လျှောက်သွားပါတယ်။သူ့ရဲ့မျက်လုံးအစုံလို့ကလည်း
Asyia xiao tua cha duri ni du. Turu apoyo ee sa zane sa ji duap ya maare. Tai biro ma cha lai ke ma. Along zong shiro ma. Che lan li ngale. Sa siya taing che shui miya abaa wain. Mien ta shui dao yinu luzu ne. Mien na jen saan biro xiao la jare. Khan lan lan ma luzu du ya bja maare. Shi zong a lua. Pakao ma ma pao du da la utha na vi. Tu ya nao ma galiya xiao la re tu ya pakao ma ma le. Pao bja da la. Ari nao maro. Thong je jit ku utha yin ne. แต่พี่ๆชาวลาเรือดูด้วยลายยาบยามารีไอ้ลูรีอาลุยมีลงนี่อะไรอาชีพอาชาวตัวจ่ายลูรีเนี่ยนี่ดูอีสัสสัสอยู่วินเนสไซจีเองชาวนี่จะไปสัสเสียตั้งเชื่อช่วยมีอะไรดูอาลุงตัวมีลงนี่อะแต่มีมันทำไปเตี้ยมีนาเดียวแล้วจีได้จะไป ตัวเองน่าจะว่ามารอลายอย่างพิจารณาเรื่องกุ้งมีที่ดีจีอ่ะรวยบีพากูมามันมีอะไรบ้างที่เชื่อมาว่าแบบเขาเมาสาวน่าเรื่องรู้เดียวกันตัวเนี่ยมันแทบไม่เข้ามาเช่าร้านนี้เอาแต่อันตัวเนี่ยถ้าดูเลยอย่างพิจารณาเลยไอ้ลูอะไรเชื่อลูยี่ลูมิวตัวเองไม่น่ารู้สิ่งใดจีนี่ไปเลยถ้าหาตัวเราตัวเองไอ้มาดูคุณลูมิวหัวรัวพิจารณาเรื่องตีชานี่ไปเลยปีรอตัวเองเชื่อเรื่องนี้อะไรบ้าเย่มาหัวเพนเน ต้องส่งเพื่อนในใจใช่ไหมเว้ยว่าแบบเขาเมาสาวน่าเรื่องดูยังน้ำมาข้าวขวาไล่ปลาลายเรื่องลูจีเดียวตัวเลียใช่ไหมรอตัวเราอารมณ์เย็นลงเองนี่กูสั่งสวยขันเลยยาตัวลูโชคดีอ่ะตัวเบี้ยลูมันได้พิจารณาไปดีลูจีอ่ะรอมันไม่ยากสู้สู้กันเลยอ่ะเนี่ยตัวเราเนี่ยไม่คงจะปวดช้ำอีกน้าจอบเป็นสิ่งอย่างตัวนี้มีพี่เด็กเมียน่าบอกมาถ้าเขาอยากจีเนี่ยทุรุจ้าจ้าน้าเขาถึงมาเลยไม่ในจีตลงสิเลยลูจีเว็บใช่ไหม ฮะดีดีลูเรียสูบีโร่ตัวเราอารมณ์ยังไม่สดีมาชาวเยนยี่ยูไล่เดียดแต่เนื้อดูพี่มาปกติก็ชาวตัวเร่ไม่ในจีเนลูเย่เอสเซสเมียนลงจีเยอโร่ปลุกมาเย็นสายบีโร่พี่มาจีเยอโร่เปล่าตัวเราเอเชียนเลยอยู่ตาเมียนายต์เมียนเมียนจะต้องยายบีโร่ชาวกงจาวาร์ตัวเราเอเชียนเลยอยู่ตาเมียนายต์เมียนเมียนจะต้องยายบีโร่ชาวกงจาวาร์ ถ้าเป็นเมียนตาช่วยเราเองเนี่ยปฏิเสธโนมาเลยไปอยู่เรามาแต่สักครั้งเมียเล่มจีเย่เบ้สัสเสียแต่งเชื่อช่วยเมียเจี๊ยเกี่ยวตาไทยไทยแบบยาสาวจีเย่เนี่ยข้าตัวเดาเช่าลาจาวารีเดี๋ยวแต่งเชื่อช่วยเมียกูเรงอ่ะตัวเมียนซีเซมาคู่เล่เนี่ยเมียนลายลูเรียวน่าจะเจี๊ยมันเทมาเป็นเนี่ยเสียเส้นเอาเส้นถ้าไปอยู่ด้วยเมียเรียกข้าตัวเบียสาวอยู่ในวารีภาษากาภาษาขามาเบียวในเม่อามามาอายุยืนเนี่ยเชื่อแล้วเนี่ยเมียนั้นเดียเ
လန်းရှောက်လာနေကြတဲ့လူတစုကိုထပ်ပြီးတော့တွေ့လိုက်ရပြန်ပါတယ်ခက်ရေးရေးမြင်နေရတဲ့အဲ့ဒီလူစုကြီးကလာရောင်အောက်မှာခတ်တုတ်တုတ်ခြေလန်းနေနဲ့ရှောက်လာကြပြီမဲ့လဲဥွှေများတို့အဖွဲ့ရတော့ဒီတစ်ခါဘာရဲ့ကြောင့်မှမသိသူတို့ရဲ့ခြေလန်းမြောက်တုံငနဲ့ရလိုက်မိကြပါတယ်သူတို့နဲ့တဖြည်းဖြည်းနီးတထက်နီးလာအောင်ဥွှေများတို့လူစုမှလည်းဒူးတွေပျောက်ခွေညွန့်ကြလို့မတက်ဖြစ်ကြကခြေပြားလက်ပြားတွေကအေးဆက်တောင့်တင်းလာကြပါတယ်ရွှေတောင်းရင်နဲ့အတူတောကြော်တို့ပတိစိန်တို့ကလည်းဇောချွေများမြင်မကောင်းအောင်ကြာနေပြီးအသားတွေတဆတ်ဆတ်တုံနေကြပါတယ်တိတ်ပြီးတော့မကြလိုက်ခင်မှာခြေဆုံးကရှောက်လာနေကြတဲ့လူတစ်ယောက်စာနှစ်ယောက်စာကဥွှေများတို့အနာကိုရောက်လာပြန်ပါတယ်အဲ့ဒီလူတွေကိုတော့တစ်ချိန်တစ်ခါမှမြင်ဘူးတော့ညာလေသူတို့ရဲ့အနောက်မှာကပ်ပါလာတဲ့အမျိုးသမီးများကိုတော့မြင်လိုက်တဲ့အခါမှာပါဇက်အဟောင်းသားတွေနဲ့မှင်တက်နေမိတဲ့ဥွှေများတို့မှလည်းရုပ်တရက်ဆုံးအောင်သွားသူတွေလိုကြောင်စီစီနဲ့ငေးကြည့်နေကြပါတယ်အဲ့ဒီအမျိုးသမီးများကတော့သူတို့ရွှေတောင်းရင်ဇာဖွဲ့ကြီးမှမန်းငွေခင်ခေါင်းဆောင်နဲ့မင်းသမီးများအဖွဲ့ပဲဖြစ်ပါတယ်သူတို့တွေရောတကယ်မင်းသမီးအစ်စ်တွေမှဟုတ်ရလားဒါမှမဟုတ်ငါတို့တခုခု၆လမ်းမို့ထပ်ပြီးတော့ကြောက်လာတဲ့အဖွဲ့ပဲလားဘလို့မှဝေခွဲလို့မရတဲ့အတွေ့တွေကဥွှေများတို့တရဆတ်၆လမ်းလုံးနေပါတယ်မန်းငွေခင်တို့အမျိုးသမီးများကလည်းတယောက်တစ်ပေါက်နဲ့ဆက်စရာဦးကြီးများအုပ်ကြီးစသည်ဖြင့်ဝိုင်းပြီးတော့ခေါ်အော်ကြပါလေဒီအခါမှာဆက်စရာဦးရွှေများကလည်းခြောက်ခြားတုံ့လှုပ်နေတဲ့လေတန်ကြီးနဲ့နင်းနင်းတို့ကငါ့ဆက်ဖွဲ့တယ်ရမင်းသမီးတွေတော့ဟုတ်ပါရဲ့နော်ဒီလိုမျိုးအထစ်ထစ်အငေါငေါနဲ့မေးလိုက်ရမောင်ငွေခင်တို့အုပ်စုကြီးမှလည်းကြပြားကြရနဲ့ခေါင်းညိတ်ပြီးတော့ဖြေးကြပါလေဒီလိုခေါင်းညိတ်ပြီးတော့ဖြေးကြတဲ့ပုံကလည်းဦးရွှေများရဲ့အထူးဆန်းမင်းကွန်းထက်ပို့ပြီးတော့သွေးပြ၆ချားစရာကြီးနဲ့ရင်ဆိုင်ခဲ့ရတဲ့သူတို့အဖို့အားကိုးစရာတစုံတရာကိုရလိုက်ကြလို့ဝမ်းနဲ့ဝမ်းသာဖြစ်ကုန်ကြပါတယ်
မင်းသမီးအဖွဲ့မှာလဲဥွှေများတို့ဇီတော်ကွင်းကြီးတွင်မှာမထင်မှတ်ဘဲနဲ့တွေ့လိုက်ရတာကြောင့်အံ့အားသင့်နေကြပြီ။ဘာစကားမှပြောမထွက်ဘဲနဲ့မျက်လုံးအကြောင်သာစိုက်ကြည့်နေပါလေ။ဒီလိုနဲ့သူတို့အဖွဲ့နှစ်ဖွဲ့မျက်နှာချင်းဆိုင်ပြီးတော့တွေ့တွေ့ဝေဖြစ်နေကြတဲ့အချိန်မှာတော့စောစောတုန်းကရှေ့ဆုံးကရှောက်လာကြတဲ့လူတစ်ယောက်စာနှစ်ယောက်စာမှာဥွှေများတို့ကြော်ပြီးတော့ဆက်လျှောက်သွားကြပါလေ။သူတို့ရဲ့မျက်လုံးတွေကအေးဆက်ဆက်နဲ့စိုက်ကြည့်သွားကြတာကိုလည်းလှည့်မကြည့်ဘဲနဲ့အလိုလိုသိနေကြပါလေ။ဒီချိန်ထိမင်းသားရွှေထောင်းရဲ့အပါအဝင်တောကျော်တို့ပတိစိန်တို့မှလည်းကို့အဖွဲ့ရမင်းသမီးတွေမှန်သိနေလျက်နဲ့နှုတ်ကနေလှမ်းခေါ်လိုက်ဖို့မဝင်မရဲဖြစ်နေပါလေ။ဦးရွှေမြားကတော့သူ့လေတန်းကိုမနှဲထိုင်ရင်နဲ့ဒါနဲ့နင်တို့ကအခုဘယ်လိုသွားကြမလို့တော့ဒီလိုမေးတဲ့အခါမှမောင်ဝေခင်တို့အုပ်စုမှာပဝင်းကြည်ကြီးတစ်ခုလုံးထိတ်ထိတ်ပြပြမျက်လုံးတွေနဲ့လှည့်ပတ်ကြည့်ကြရင်နဲ့ကျမတို့ဇက်စင်ရှိတဲ့နေရာကိုသွားနေကြတာလေ။ဆက်စရာတို့ဟာရောအခုဘယ်လိုသွားနေကြတာရောဘာမောင်ဝေခင်ပြောလိုက်တဲ့စကားကြောင့်ဆက်စရာဦးရွှေမြားမှာဘာကနေတွေ့တွေ့ဝေဖြစ်သွားရပါလဲဟာဘယ်ဟုတ်မလဲဟာဆက်စင်ရှိတဲ့နေရာအခုငါတို့မျက်နှာချင်းဆိုင်ပြီးတော့ရှောက်နေကြတဲ့ဘက်မှာပါတကယ်တော့ဦးရွှေမြားကိုယ်တိုင်လည်းသူတို့ရှောက်နေတဲ့ဘက်မှာဆက်စင်ရှိမရှိမသေးချာဆိုင်းတန်အရက်ရှင်းမျက်နှာစလုံးကနေကြားနေရပါလေအားလုံးကလည်းဒီအခါကျမှလေထဲမှာမရေမယာလွင့်ပြန်နေတဲ့ဆိုင်းတန်ကိုနားဆိုင်ထောင်လိုက်ကြပြီးတယောက်တစ်ပေါက်နေထင်အောင်ပြောကြပါလေ။ဟုတ်ပါမလားဇက်စီယာရေကျမတို့ကလှဲလန်းအတိုင်းသွားရင်ဝေးမှစိုးလို့တော့မှဟောဒီဇီတော်ကွင်းကြီးရဲ့ကနေဖျက်ချောက်လာတာလမ်းတော့မမှားနိုင်ဘူးထင်တာပဲ။ဒီလိုမျိုးဟင်းတာမယ်တင်တင်ဆိုင်ရဲ့စကားကြောင့်မင်းသားရွှေထောင်းရင်ကလည်းဟဲ့မဲတင်ငါတို့ကလည်းဒီဇီတော်ကွင်းကြီးကိုစာပြီးတော့ရှောက်လာကြတဲ့ရဘယ်ကိုမှမချိုးမကွေပဲနဲ့တန်တန်ကြီးလျှောက်လာကြတာမှားနိုင်စရာလားဟဲ့ဟိုလိုလိုဒီလိုလိုတွေနဲ့တွေးဟာဖြစ်နေကြတဲ့သူတို့အဖွဲ့ကြီးမှာဆိုင်းတန်ကြရစီဟုသာခေါင်းတမောမောလေးတဆန့်ဆန့်နေနဲ့မှန်းမြော်ကြည့်နေကြပါလေတစ်ချိန်တည်းမှာပဲသူတို့အားလုံးရဲ့မျက်နှာတွေကအခုမှပို့ပြီးတော့ချောက်ချောက်ချာချာတွေဖြစ်ကုန်ကြကဘယ်သွားလို့ဘယ်လာရမှန်းမသိတွေဖြစ်နေကြပါလေဒီအချိန်မှာပဲဇက်စရာဥွှေမြားကစောစောတုန်းကသူတို့အဖွဲ့မျက်နှာမူပြီးတော့ရှောက်အဘက်ကိုဦးလှဲ့လိုက်ပြီးတော့ဘာမှပြောမနေချာနဲ့ငါသွားတဲ့အနောက်ကိုပဲအားလုံးလိုက်ခဲကြဆိုပြီးတော့စိတ်ကိုဒုံဒုံချဆုံးဖြတ်ကအတင်းဆုပ်ပြီးတော့ရှေ့ရနေလျှောက်လာခဲ့ပါတယ်။မင်းသမီးအောင်လန်တော်မောင်ငွေခင်းတဲ့အတူဟင်းသာမယ်တည်တင်စိန်တို့မင်းကလေးတစ်စိုက်မှလည်းဒီအခါမှဘာစကားတခုံးမှမပြောကြတော့ပဲဇက်စရာတိုင်းချစ်ရွှေများတို့ရဲ့အနောက်ကနေခတ်တုတ်တုတ်ခြေလန်းနေနဲ့လိုက်ပါလာကြပါတယ်။တိတ်ဆိတ်နေတဲ့ဇီတော်ကွင်းမြင့်ကြီးအတွင်တက်တုတ်ရိုက်ပြီးတော့ရှောက်နေကြတဲ့ဖနက်တန်နေနဲ့ခြေလန်းလှမ်းလိုက်တိုင်းမှာလုံးကြီးတွေပစိုးတွေကခြေထောက်မှာတုပ်ပြီးတော့မြည်နေတဲ့အတန်ကကြဲကြဲလောင်လောင်ထွက်ပေါ်လို့နေပါလေ။ယောက်ျားကြီးများရဲ့ခြေလန်းတွေကိုမြည်အောင်လို့မနှဲလိုက်လျှောက်နေကြရတဲ့မင်းသမီးများမှလည်းတခါတခါလူအုပ်ကြီးရဲ့အတွင်းကိုရောက်သွားလိုက်။နောက်မှပြတ်ချန်ခဲ့လိုက်နဲ့အားလုံးကကတုတ်ကရက်တွေနိုင်နေကြပါလေ။ဒီအထဲမှာမှရွှေချန်တတန်းတယောက်ကတော့အခုအချိန်ထိသွေးဆုပ်ဖြူရော်နေတဲ့မျက်နှာနဲ့ပြူးတူးပြတ်တာဖြစ်နေတဲ့အမူအရာတွေကအားလုံးထဲမှာပို့ပြီးတော့သိတာထင်ရှားနေပါလေ။ဒီချိန်မှာပဲမင်းသားရွှေထောင်းရင်ကသူ့ရဲ့ဘေးကနေကတ်လျှောက်လာတဲ့ရွှေချန်တန်တန်းကိုဟဲ့တန်တန်းနင်းမျက်နှာဘာလို့ဒီလောက်အထိသွေးယူသွေးတန်းဖြစ်နေရတာလဲနင်တို့လမ်းမှာဘာတွေဖြစ်လာကြလို့လဲစိုးရင်တကြီးနဲ့မေးလိုက်တဲ့အခါမှာ၆ကတ်ကွဲရှာနေတဲ့လေတန်းကြီးနဲ့တန်တန်းကငါလမ်းမှာဟိုကလေးရင်နဲ့ဟဲ့ဟဲ့တော်ရစန်းဒီအကြောင်းတွေကိုစာမပြောချင်နေတော့ရှောက်မှသာရှောက်ချားဆိုပြီးတော့ရွှေချန်တန်တန်းရဲ့စကားမဆက်ခင်မှာပဲအရှိရသွားနေတဲ့ဟင်းသာမယ်တေတေစိန်ကကြောက်လန့်တုန်လှုပ်နေသေးတဲ့အတန်လိုလိုသတိပေးအောင်ငေါက်တန်လိုလိုနဲ့လှမ်းပြီးတော့ပြောပါလေဒီလိုနဲ့သူတို့အဖွဲ့ကြီးမှာစကားတန်တွေတိတ်ဆိတ်သွားပြီးတော့အတွေးကိုစီနဲ့ဆက်လျှောက်လာကြပါလေသူတို့လျှောက်လာတဲ့ဇီတော်ကွေးမြင့်ကြီးမှလည်းဒီအခါမှလေးပွေတစ်ချက်မတိုက်စူးကြုံစူးခက်လုံးတွေကမြေပြင်မှာရှက်တိုက်လွင့်ပါမနေပဲတစုံတစ်ယောက်ကသဲချေပြအောင်ခြောက်လန့်မှုအတွက်ခြောက်မြောင်းများခွန်နေတဲ့တပ်ကွင်းကြီးတစ်ခုနဲ့ပို့ပြီးတော့တူလာနေပါလေဒါအပြင်ကြားနေရတဲ့ဆိုင်းတန်ကလည်းသူတို့ရဲ့ခြေလန်းတွေကိုမြှောက်ခေါ်နေတဲ့ဒီလုံဒီကွက်မျိုးကို나이စည်းကြကြတီးခတ်ပေးနေသလိုလိုကြောက်ကြောက်လန့်လန့်နဲ့ရှောက်နေရတဲ့သူတို့ရဲ့ခြေထောက်တွေကလည်းကောက်ကွက်ဆန်လို့နေပါလေ။ဒါပေမဲ့အားလုံးရဲ့မသိစိတ်ထဲမှာတော့ဟောဒီဇီတော်ကွေးမြင့်ကြီးအတွင်မှာဘယ်အချိန်ဘယ်နေရာသွေးပြက်ထိတ်လန့်စရာတွေကထပ်ပြီးတော့တွေးကြအောင်ပါလဲဆိုတာဟုတ်သားတွေးတော်ရင်နဲ့ဇက်စင်ရှိရာကိုတက်တုပ်ရိုက်ပြီးတော့ဇောနဲ့ရှောက်နေကြပါလေ။အော်လင်းမီဝါဝါတွေထုံညီကြတဲ့အာဝါရီကစားဝိုင်းကြီးတွေကပွဲကင်းကြီးတစ်ခုလို့ပြောရခက်အောင်6ကြီး6ချက်နိုင်နေပါလေ
ก็จะว่ามีอะไรว่าได้ยังความมาสิเนี่ยช่วยท้าวเห็นสภาพจีมาเลยฉันคู่เชียงที่เป็นสาวผมย้อนเนี่ยสายน้ำมาอีกแล้วมาสีผ้าจะพยายามต่อจากเราไม่พิบารีที่เชียงมาเป็นมีโอเมียทุกคนยังเป็นเจ้าขยันเลยเป็นตัวดูมาสันเดนเนี่ยเป็นเรื่องเดียวที่ชาวโนมาไม่น่าเชื่อเขาชูเนี่ยเป็นคนอื่นเวลาจะไปมาสันเดงอ่ะคู่เชียงบ้านเนี่ยเราก็จะว่ามีเอาเดี๋ยวตัวที่ชาวไม่อยากไปสิไม่รู้เปล่าบิดอ่ะมวยจะต้องอะไรเนี่ยเรื่องส่วนขั้นตั
နေရသူတို့ထင်သာတယ်လို့1500မပြောနဲ့1000ရဝရောင်မှမနှဲရှာမှဖြစ်နေတဲ့ကစားဝိုင်းများရဲ့၆ခန့်နေပုံကြောင့်တရုတ်ကြီးအဆောင်ကလည်းဘလို့လဲစံတင်မင်းပြောတော့ငွေသား1500ဆိုခဏလေးပဲဆိုဒီပုံစံအတိုင်းဆိုရင်တော့ငါဘလို့လုပ်ပြီးတော့မြတ်တော့မှာလဲဆိုပြီးစိတ်ပြက်လက်ပြက်နဲ့အောင်းငေါက်လိုက်ရာမောင်စံတင်ကလည်းပြက်နေတဲ့သူ့မျက်နှာကိုဟန်လှုပ်ပြီးတော့မဟုတ်ပါဘူးထောင်ကဲရဲ့ပွဲမစသေးလို့ပါပွဲစတဲ့အခါကျရင်တော့ဟောဒီယာကစားဝိုင်းနေစီကိုထိုးသားကြီးချက်ချင်းရောက်လာပါလိမ့်မယ်မပူပါနဲ့ဆိုပြီးတော့ပူပူတသာနှစ်သိမ့်ပြောလိုက်တဲ့စကားကြောင့်တရုတ်တထေးကြီးအချောင်ကလည်းဘာတခေါမှထမ်းမပြောတော့ပါဘူးသူ့ရဲ့မျက်နှာကတော့လောဘကြောင့်လားတောက်ထားတဲ့ brandy အရက်ရဲ့အချိန်ကြောင့်လားမသိရဲရဲနေလို့နေပါတယ်ဒီအချိန်မှာပဲမောင်စံတင်ကမလန်းမကန့်မှရှိနေတဲ့ဆိုင်းသမားများစီကိုဒေါနဲ့မောနဲ့ရှောက်သွားပြီးတော့ဟဲ့လူတွေဘယ်နဲ့လဲခမားတို့ကအခုချိန်ထိမတိကျမမှုတ်ကြသေးဘူးလားဘာလုပ်နေရတော့ဆရာပေါ်မှာဆေးပေါလိုက်ဖွာပြီးတော့အေးအေးလူလူအဖန်ရင်တောက်နေကြတဲ့ဆိုင်းဖွဲ့သားများမှာပွဲငှလာတော့ကမြင်ဘူးတွေ့ဘူးပြီးသားဖြစ်တဲ့မောင်စံတင်ကိုလှမ်းပြီးတော့ကြည့်ကြပါတယ်ဘိုးကြီးကိုကြော့နေအောင်ဖိထားပြီးတော့စပိုးရှက်အစင်းချနဲ့ပစိုးကွက်ကြားကြီးကိုတောက်တောက်ပြောင်ပြောင်ဝတ်စားထားတဲ့မောင်စံတင်မှာသူတို့ရဲ့အမြင်မှာတော့တကယ်ပြီးပြီတထေးတယောက်လိုကြောကြောရွရွဖြစ်နေလေရာအားလုံးကတခွန်းတလေးမြပြန်မပြောဘဲနဲ့မပြောဖို့မစိုးဖို့ဖြစ်နေကြပါလေဒါပေမဲ့ဆိုင်းစရာရွာစားစိန်စေးရောကတော့ကျုပ်တို့ဇက်စရာနဲ့ဇက်သူဇက်သားတွေထမင်းသွားစားနေကြတာပြန်မရောက်ကြသေးလို့ဘာလို့ပြောလိုက်ပါလေမလို့ချင်းဦးဗျာအခုတီးခမားတို့တီးတဲ့ဆိုင်းတိုင်အောင်ကြာမှပွဲခင်းတဲ့လူတွေရောက်လာကြမှာတီးဆိုအခုတီးဆိုပြီးတော့မောင်စံတင်ရဲ့အတင်းအကျပ်အမိန်ပေးခိုင်းစေတဲ့အတန်းကြောင့်ဆိုင်းသမားများမှလည်းတယောက်မျက်နှာတယောက်ကြည့်နေကြပါလေဒီအချိန်မှာပဲအပျော်ဆွဲနဲ့ကတိကဖဲ့ပြောတတ်ဆိုတတ်တဲ့ဆိုင်းနောက်ထိုင်တယောက်ကတထေးရဲ့ကျုပ်တို့ကိုတီးခိုင်းနေရတော့ဟုတ်ပါပြီကျုပ်တို့ကအခုမှထမင်းစားပြီးုံပဲရှိသေးတာတကယ်ဆိုရင်လက်ဖက်ရည်အဖန်ကလေးပါလေတောက်ရအောင်ပါဗျဘာဗျဒါတွေကိုကျုပ်မသိဘူးကျုပ်သိတာခမည်းတော်ဆိုင်းတီးတော့မှကစားဝိုင်းနေစီတို့လူတွေရောက်လာကြမှာဒါကြောင့်အခုချက်ချင်းတီးပြားဆိုပြီးတော့မောင်စံတင်ရဲ့ဒေါသနဲ့အောင်းငှားလိုက်တဲ့အတန်းကြောင့်အားလုံးကမကြေမကြမ်းဖြစ်ကုန်ကြပါလေဒါအပြင်သူတို့ရဲ့ဆိုင်းဖွဲ့ကြီးတီးတံမှုတ်တံတွေကိုကြားပါမှလောင်းကစားဝိုင်းနေစီကိုလူတွေရောက်လာကြမှာလို့ဆိုတာကြောင့်အားလုံးကပို့ပြီးတော့ဒေါသထွက်ကုန်ကြပါလေဆိုင်းဖွဲ့ထဲမှာအဓိသမချို့ကမောင်စံတင်နဲ့သူ့ရဲ့ဘေးနားမှာတရုတ်ကြီးအရှောင်ကြီးပြီးဖြစ်တော့ဖြစ်တော့နဲ့မကြတကြပြောကြပါလေဒီကောင်တွေကငါတို့ဇက်ဖွဲ့ကိုဗန်းပြပြီးတော့လောင်းကစားဝိုင်းနေလောက်တာဟိုးကွာပေးချတာပေါ့ကွာပွဲလာငားတဲ့တော်မကြီးသီးရုံနဲ့ကောင်းရဲ့ဘေးနားကမဟုတ်တရုတ်တရုတ်စုပ်ကလောင်းကစားဝိုင်းနေရဒိုင်နေမှာပေါ့ဆိုင်းစရာရွာစားစိန်စေးရောကတော့ဘာစကားတခေါမှဝင်မပြောပဲသူ့ရဲ့အဖွဲမှာအဓိသမများဟုတ်တာဆိုင်းဝိုင်းကြီးရှိရာစီကိုမေးစပ်ပြလိုက်ပါလေ။ကဲလာကြကွာတို့တာဝန်ရောတို့ကြေကြပါအောင်ဆိုရဲလို့ဆိုကချော့ကမော့ကနဲ့ဇက်စင်ရှိမှဆိုင်းဝိုင်းကြီးရှိရာစီကိုဦးဆောင်ပြီးတော့ခေါ်သွားပါလေ။ရွာစားစိန်စေးရောရဲ့နောက်မှာအသေးသေးလိုက်ပါသွားကြတဲ့ဂျီဒီစရာနှဲစရာနဲ့ဝါလင်ခွင်တီးတဲ့သူများအလုံးအဖို့ထူးထူးခြားခြားမရှိလာပေမဲ့လေပမာတီးစရာဆရာညိုကတော့စောစောတုန်းကလူမရှိဘဲတီးတန့်ကြလိုက်ရတဲ့သူ့ရဲ့ပမာကြီးရှိရောက်သွားဖို့တကူတည်းကြိတ်ပြီးတော့တွန့်ဆုံနေပါလေ။ရွာစားစင်စေးရဲ့လက်ဖျားတွေကပတ်လုံးကလေးများရဲ့မျက်နှာပြင်မှာရှက်တိုက်ပြေးနေသလိုပတ်တန်ကဆိုင်းနောက်ထိုင်များတီးဆုံနေကြတဲ့ရွှေမကြီးခွနစင်သချင်းရဲ့စာသားအတိုင်းလုံးစီပတ်စီပီပီတတကြီးထွက်ပေါ်နေပါလေ။အဲ့ဒီသချင်းကလည်းတခိတခါတော့ကရွာစားကြီးစိန်ပေတာတီးခတ်ခဲ့တဲ့သချင်းဖြစ်ပြီးတော့အဆိုရဲ့ရှိမှပတ်တန်ကဦးဆောင်တီးရတဲ့ထူးထူးခြားခြားသချင်းတစ်ပုဒ်ဖြစ်လေရာရွာစားကြီးစိန်ပေတာရဲ့လက်ကြလက်နာအတိုင်းစိန်စေးရိုးကအမှန်အကန်တီးပြနေပါလေ။ဆိုင်းနောက်ထိုင်များရဲ့အတိုင်ပေါက်သချင်းဆိုတဲ့ဟန်များကလည်းဇီရောကွင်းကြီးတွင်ကိုပွဲလာကြည့်ကြမဲ့ပရိသတ်များကြားအောင်လို့တမင်အလီလီကြော့ပြီးတော့တီးဆိုနေကြပါလေ။တစားတစားနဲ့ပွဲခင်းကြီးအတွင်းကိုတဖွဲဖွဲရောက်လာကြတဲ့ပရိသတ်များကြောင့်ဆိုင်းဝိုင်းကြီးနဲ့မလန့်မကန့်မှမတက်ရက်ကြည့်နေကြတဲ့မောင်စံတင်နဲ့တရုတ်ကြီးအရှောင်တို့ရဲ့မျက်နှာတွေကအနှင်းငယ်ပြောင်းအောင်တန်းလာကြပါလေ။ဒီအချိန်မှာပဲဆိုင်းစရာစိန်စေးရိုးက
ပီလူပီခင်ဖြစ်နေတဲ့တခြင်းကိုနောက်တစ်ကြော်ထပ်တီးဖို့အတွက်သူဝိုင်းရအတီးသမားများကိုမေးစပြလိုက်ပါတယ်။ဆိုင်နောက်ထိုင်များကလည်းကိုစေရိုးရဲ့အခြေကဲကိုနားလည်ထားကြသူတွေဖြစ်တာကြောင့်ရွှေမကြီးခွန်းနှစ်စင်တခြင်းကိုနောက်တစ်ကြော်ထပ်ပြီးတော့တီးဆိုကြပြန်ပါတယ်။သူတို့ရဲ့ဆိုင်သမားတွေဒီမုံနေတဲ့အချိန်မှာဘိုးဆံများနဲ့ဘိုးလေးထွန်းတို့ကတော့ဆက်စင်တောင်မှရှိတဲ့ကလကာချာအနေပြီးအခုအ
ปูบีโร่มีอาบยาลาลียาดีเทียช่วยอะไรป่วยแค่ไหนก็ยาวดานเนี่ยกูว่าตอนนั้นป้าเร่ก็สาวไม่มีอาศัยอยู่ด่าแต่บีโร่ตัวจ้าป้าเร่ทีมีงูอยู่มีเนียร์เร่มาสั่นดิ้งอ่ะตู้ยังพินามาเตียวจีเสียงไปกูเปียงพี่พี่มีนานเนี่ยแล้วจีบีโร่ไก่เจ้าเปียวป้าไปกูป่วยซาลายลูรีเจนเดียวดาบาลีไม่เอี้ยเฮ้ยเนี่ยเปียวอะไรแม่เนี่ยสั่นดิ้ง ก็สาวไอ้เนี่ยเนี่ยมีงูมีเนี่ยยังเนี่ยเราเลี้ยงงูเดียวสู้ชามะงูเดียวรู้สึกว่าแล้วยูร์จะชอบทำบีโร่แต่สั้นๆลูกยังเปียวไรเดียวเชียวเฮ้ยสกาจ้าวมองสันเดียวอาจจะน่าจีจีน่าตัวบารีที่นั่นด้วยมองสันเดียเนี่ยเชียวด้วยมาแต่เช่นเดียวกับดีนี่เลยสายวันจีอันนี้มาเนี่ยบีก็สาวไอ้เนี่ยเชียวทักข้อตัวบารีที่เชิงก็เลยกาจามาทันในใจเลยผู้สัมผัสเนี่ยโพลีทุ่นออกมามองสันเดียเนี่ยเชียวด้วยจอบยังจีบีมันจีมันได้เลยเนี่ย เราตัดจีรอโกเลทองยี่เขจิวอ่ะงูสิ่งอายาพี่เดือดรู้มันในใจเราหูเปล่าเอลี่เข้าไปเทนัวเจ้าดูตัวเป็นเดียวใครพายรู้ตัวพ่อท่านในใจเราคู่เดียวเจ้าก็แต่น้องเมียน้องสวยเนาะที่บ่อยหลังอะไรมีมันเสกเอาดูน่าพะจ้าของสวยเนี่ยปีหอดูหอดูไม่มีบีโร่เจ้าทุบยาอะไรเช่นสมาบีบยาลูกเปล่าก็โพลีทองอ่ะเปล่าเลยเปล่าดูน่าพะโกเลทเท่านั้นก็แต่พะก็จะเท่าเนี่ยทุเท่าเนี่ยบ่งเลยลูกยานี่ไป เชิงอ่ะแต่พี่เพียงมองไม่ได้เนี่ยเมียชัวร์ซาสิงซีอยู่รูปพ่อยาเลยปริตาจีจะพ่อพ่อยาวหนาวลุแต่เช่นนี้แต่พ่อวีดูเบลเอ็กแฮนดีเวนี่ไปเลยใช่แนวทางนั้นมาเลยแต่ข้าจะข้ายัวซาสิงซีอยู่หนาไปเนี่ยชีเซียมอสเซียมียาวช่องเผาเบียวสุบินี่ไปเลยไก่กูตั้งใจจะดูกูซีอยู่แล้วแต่ยามเบียวไม่รู้ได้ยังเฮ้าบ่ากูง่ายอยู่ยี่แต่พี่แม่เจ้าก็รอประมาณดีเสียเสียอยู่แล้วแต่เราเบียวในรูมันเทมเบียวมียา ไซน์เอาแทนกูตั้งแค่เนี่ยกูง่ายอยู่รู้เนี่ยชี้ชาเบียวสูบินี่จ่าเลยใช่ไหมรอกูซื้ออยู่ก็ตู้ยังไซน์วันด้วยมาปลาลมยาเอ็ปซาริวแล้วมาในตู้ไรแต่ไซน์ไรเนี่ยตู้ที่รู้นี่ก็แล้วถ้าพะกาเลยเปียงผู้พะเลยจิวมันน่าเรียนพอใช่หนิบารีห้องมาเลยเบียวจะมากูตั้งแค่ยาห้องต่อมาเตยหกขมยาจีเลยยาไซน์ซื้ออยู่จีเอ็มยาก็ท้องเดียวมองเดียเอ็ปมาดีเสียเอ็มยาวเสียงพี่ได้มาปมาดีตู้ เจ้าเนี่ยเจียวเนี่ยเนี่ยบีโร่ทุกขยันลงเนาะทุกขมยาเปียบเปียบเช่าเช่าออกมาพี่นี่บ้าปะโก้ถ้าเราตะขาตะขาเสียอายุแล้วแต่เปียงเชก้าตู้ไม่ย้ายไปสาเราไม่ให้ไล่เก้าอย่างเลยสูบไปเปียบที่ลุงมีจีจี้มอสเซียรีอยู่เปียบไรไปไม่เลยสั้นเสียงเชี่ยมาป่วยจีบูดแต่พ่อพ่อยาวอะไรตุรีการอเนาะเสียงนี่จะไปแต่เกี่ยวกับสายพ่อยาลุยมาจีจี้มอสเซียรีอยู่เช่าเช่าพ่อพ่อยาวส่งนี่จะไปไม่เลยมันจะมีเชิงด้วยมารอเสียงสายยาลงไม่ไ
ตัวเช่นนั้นพวกกูสู้จับจะมาเลยไอ้ตัวเช่นอ่ะชัวร์ซะสิ่งเสียวยังจะกูรอและส่วนแบบดีอะไรตัวเช่นมีอุปการสีเนี่ยว้าแล้วด่าฉันแต่เอาการนี้ไล่ดีไปอะไรตีกว่ามีอุปการไปปียงผู้พัลเลจิโอภาษาออกมาแค่บีโร่เขามาพอแรงดีนี่เลยสิ่งเสียวยังละตั้งอ่ะสีดอกกุญจีด้วยมาวิวัยนี่เลยลีบีเลยมีอะไรเลยสิบาร์เลยที่ใช่มาเว้ยปู่นั่นนี่ชอบอะไรลีบูรีก็สีดอกกุญจีด้วยนี่พี่ได้ละบาร์เลย แต่สัตย์เหรอมาเว้ยคุยอุดรเนี่ยเลยเชื่อเชื่อไม่น่าจะรู้ว่านี่จะลายาตัวลูกสิ่งเสียวยังสั่งแต่เนี่ยชอบอยู่ทบอนี่ไปเลยทวีไม่สิ่งเสียวเนี่ยดูสั่งเอาแต่ในยากาโร่ปู่นั่นนี่เนี่ยคุยอุดรเนี่ยกูปลุกมาตรีมันยุ่งมีจ้าเว้ยสู้เมียตีเมียได้สัตย์นี่จ้าไปเลยแต่บีโร่มาจ้าไล่ข้าวไว้เนี่ยมาทุนีทารีเอาเลมีเดียบีเสสเนี่ยสั่งไว้นี่สิมาทุนีทารีเอาเลมีเดียอาโล่เพียงเงินยิ่งตัวไปเลย เป็นเอฟซีบีโร่มีเงินตัวอะไรฮะซัสเซมออกมาลูดชูเน่ไซน์ตมาชูมาโชติยาสุดลุ่มมังจ้าตัวเร่ป่วยเจียงจีก้าเตียวตัวพ่อเน่ไว้อ่อนนี่จ้าไปเลยทวีเม่สุดมาเนี่ยก็ตัดเชื่อสับบีโร่ที่สูนี่จ้าย่าไซน์เซียวว่าไม่ยอมน่าสับบีโร่ที่นี่ไปเลยเม่เม่มองนี่เร่ไซน์ไว้จีด้วยมากูเซียวที่นี่เร่ป่าลงนี่ประมาณร้อยชาลัดพักกันไลบีโร่ที่นี่ตัวลุ่มและเช่นที่มีนี่จ้าไปเลย
กูเสียอยู่ที่แม่ปลาลงมอเสียอะไรจะไปอยู่ที่นี่เนี่ยตู้ยาละกูเอามีที่มีเนี่ยเจ้าสายแต่จะชาดีได้ไหมอาตอนนั้นท่านทบบอกนี่บารีฮะท้าท้าประตูยาละดีเลยสุดเลยด้วยเนี่ยดูกูเสียอยู่ยังกางหน้าเนี่ยเสียดีเอจีก้าแต่ตอนออกเช่นนี้บารี ทีเช้ามาไปสายนอกแทนเนี่ยก็จะเห็นเด็กข้ามมาจะอุดเลยสายเสียกูเสียอยู่ทุกๆจะจ้าแล้วแต่เอาไปนั่งชิจูเบียวโซจ้าบารีทีเล่าสีเนี่ยว่าจะมาสันนลงเบียร์แล้วเป่าเสียดีไหนเนี่ยกูเสียอยู่แล้วแต่เราชามาชาไปกูตั้งเงยฮู้บ่กูเงยอยู่จีจ้ามาอย่าแล้วเป่าเสียอยู่เนี่ยไปให้กามาเลยอย่าภาษาไทยอ่ะเสียเลยดังมามีดีเย่เย่เนี่ยพ่อมาเบียร์ไปดีเบียร์ไหนนะปูเบียร์เอาไปกูเกาหลีไปอยู่ละเสียงเสียวมา สายนอกทางกูตั้งเงยสกัดเจ้าปูบิโอตั้งแต่ยับเสียตัวไปเลยแต่เขาตัวยังภาษาออกมาแค่ท่าเรียบพยัคฆ์พูดภาษาจีอะไรสสกันเลยยังมีดีเนี่ยเอาตัวด่าเลยตีส่งเสียไปเลยฮัลโหลพยาพยาถ้าปลุกมาไม่อยู่ตาเราละบ้าละที่ยืดด้วยเนี่ยดูชัวร์ซะสายเสียวเอ็ดกูรู้สอช่วยเปลี่ยนรูละบ้าเลยแต่ใช่เนี่ยมาเว้ยแม่เมาหนีเรศสายวันอีกด้วยเจ้าตัวยังเลือดอยู่ปลุกมาบ่มาโน้ตเองอ่ะ เสียดีอะไรไปเลยที่รู้ชาบีอันนี้กูเสียอยู่มาตัวเองจีเอกระเทมาแต่ตามีเจ้ากำลังกระแทกเท่าอยู่เลยบีโร่สสรงานดีนี่เลยแล้วเจ้าจีโอแท้ๆแบบยานในชาพูดเลยไปเลยทวีเม่สายวันจีด้วยมาโร่ปากูมาไม่ด้วยยาบ่าวภาษาฮ่องกงเนี่ยจะตีตีนี่เลยกูเสียอยู่มาแต่กูลงจะตีมวยนี่เลยแบบยานเท่าตัวบีโร่เจ้าเสียเจ้านักแค่เนี่ยแต่สัตว์ตรงขานี่ไปเลยที่นั่นมีตีนี่เลยแบบยานพูดเลยจีโอมีนี่เลยบีโร่ เมียนเป้ามาเนี่ยก็สายวันเบียงเช้าเช้าตอนนั้นเนี่ยเชื่อแล้วนี่เนี่ยงงทั่วโลกแล้วไปเลยที่เชื่อมาไปเส้นเสียวเย่พ่อมาดีดมาช่วยเนี่ยสายนอกไทยเนี่ยเลยพามันยามันตีจ้าไปเดี๋ยวเดี๋ยวไว้บีดอชิจูเบียวโซจ้าไปเลยเสร็จมีตีเย่เย่พ่อเนี่ยที่รู้ด้วยลงเส้นเส้นละลายเดียวเอ้าไปเลยจ้าเจ้าจะตั้งเนี่ยดูไปสายเสียมาตลอดที่แล้วเป้าเสียงดีดมาจ้าวเดือบจ้าเฮียจ้าเจ้าเล่นสัตว์เหี้ยวเจ้าด่าเส้นเนี่ยจ้าไป กูเสียอยู่อีเสียเลยพ่อมาเปียเป็นเนี่ยปลาลงเนี่ยอยู่เลี้ยสิ่งละตัวดีตัวละที่ที่ข้าไปมีบุหรี่อยู่ชัวร์ซะเส้นเสียวว่ารอตัวดีเนี่ยเส้นจะชาวลงมาภาษาไทยเขียนอะไรเปียงผู้พันเลยจีอ่ะมีดีเนี่ยเรศเราตัวด่าเลยตีส่งเพียบีสายวันจีด้วยมาเจ้าชาชาเลยจีเนี่ยที่มีอมีเนี่ยที่เนี่ยเรศเดียวเลยตัวรวยบีรอประตูมาตีเนี่ยมาไม่เข้าบ่าวที่เจ้าเนี่ยรอตัวอยากพูดอะไรอยู่เปียงเปียงยังก้มละมาเปียงยังก้มละสุดเรา ที่โดนชาดูเนี่ยวิเคราะห์ไม่ยากเช่นนี้ไปเลยด้วยลายมีได้มาเจ้าอยู่เลยสิ่งเงียบเชียบีโร่ภาษากูตาเต้นเต้นสีทามีไปเลยเสียดีอ่ะมองจ้าด้วยเลยป่วยแค่จิตคุโรมาเลยประตูยังเป็นวายลูกออกคอนี่เรื่องนี้มันมีมาแสนเนี่ยเตี้ยกูเตี้ยวเว้นได้มีเรื่องนี้เนี่ยเสียอยู่แต่เต้นเพี้ยนจ้าไปเลยที่รูปเพี้ยนจ้ามาเว้ยมองแสนเต้นเนี่ยเตี้ยวจีเสียดูก็แม่มองนี่เรื่องสั้นเสียวเปลี่ยนเอาลาวีเอาเลยมีจีเดียวเปลี่ยนบีโร่ทุ
จ้าพี่ไซวายเนี่ยสัตว์เสียงพี่ป้าเลยมาเลยกันยังสิมีแรงจีอยู่ทุ่มไปยามีโคตรลูดูแลพี่ในบ้านเลยดีใช่ไหมรอสัตว์เสียตั้งเชื่อเชื่อมีอารมณ์พอจีสัตว์เสียงเสียเอาเปลี่ยนเลยยาวละบ้านเลยตัวใหญ่มีนาฬิกาเลยแต่ส่งเดียวตัวเปียเจ้าอยู่ในชาติลูมีลงจ้าวมีเสียงจ้าวจีในพี่ในบ้านเลยดีเท่มากๆมีนต์มีมังวิเคนุเมงเลียมีอาพ่อมาเจ้าใส่เจ้าแฮมสาวในนวลเลยใช้จีดึงเงินงูดูว่างู ต่อยอุเรมาเชียวลูกยาต่อดูต่อเนี่ยก็มุ่งชูโทรศัพท์ในจ้าวเลยสัตว์เสียอุจุมีอะไรสัตว์เสียนิวเจ้าเด็กขมาเช่ากับกุ้ยชาเรตันจีเนี่ยอารุรอดีมาสับวิโรกาบูดะแฮมมาแฮมมาลามติวเฮลูสุกาสัตว์เสียมาจังเอจาร์ตุยเอพวยตารูขี้ยามใส่แลมเบียวไล่ไปสัตว์เสียก็ตุลุ่ยจงลากยาเรพี่เบียมยาวเบียมเบียวบุสกัสซาไล่เดชิมาเวมันแฮมกันมาชินเรมาสันเดียอาเชียมูนเรตันจีเนี่ย ที่มาเสียเสียขมยารูเป็นรูดาเลยเจ้าก็ขมยารูจะพ่อยป่วยกาบูดะพัสดุ์บีบีร้องงานอะไรอย่างชัวร์ก็เลยบีร้องทำไมไล่สาวงานอะไรมาบุมาคู่เพชรเชนสีเลยบีเลยป่วยมาสาชาติอยู่ละขมยารูเลยลบบุญยารมเขาเดียวยาเมาหมายใส่เนี่ยเมาใส่เดียสกาลีเจ้าแต่งเชื่อเชื่อมยามาอันนี้ไงทอดาทอดาวิเมลีชูทาวิดาวิยาโฮดะซาติดิซาวิกาฮงกุยนี่บีเชลียาอ่ะแค่ด้วยลูนิบารี Tota jauh pihak ni dek, tu ye mu yari hansang tengsi lai bidok.
Di luar aku sendiri, cakap dua pergi jual ni macam mana sah dua jahal ni. Tua zaman biasa, cakap bapa macam macam, aku cakap pun sah buat apa yang mereka. Dah beli tu sobi, lenyong angau tu ka, senyap di sekarang ni aku beli ane, mau sendiri, sesuai ni ane letak dua barang. Ucuy biasa ni, bapa biasa beli dua barang ni, mau sendiri cakap yang dah cewi, aku dia dia sejak dah barang. Macam yang ni dia kongwa, kan he? Buat apa ya? Abu lori buat apa ni macam? Biar no dojo apa ni macam? Tak kahre sabiyo tak melu sulai ni ya? Satu satari malay, cecah me awal ledu alay, pilih ne dua alay ne, showyo tadi ni pihak kongja pari. Di lomyo alang lalu cecah ni pihak kongja ane, kasuai ngadu piu alay, tu dawen caya pona kue tau ma, kasuai josi ya piu pari. Di cini mabe te cini lusi kaya kaya pihak ni de, shaza sensi yoga, sasi ya tanche shumiai ane yu doga biyo. Oji, cakap dulu lah biar bayar zero juga. Tete angongo sekarang sama biar mabe. Sandiye awangau kenanya le ucuy mika. Saya dulu ne biar biro cemang mabe. Hello, boleh sama le cakap biar ni awang jauh dah. Mahu bawa Oji ye, cakap sesuatu orang tu cara le dekuk. Suasa sensi juga le, lemah siapa? Ucuy mika terdah tuan ni cakap ane. Tu sesuatu orang tu jom layar le, saya wayu tu mabe lagi jangau. Aten lu biar bodoh cakap ni biar mabe. Di cermin awak sesi ada tanya cuci muka, muka macam apa? Lihat dalam muka mirror. Hello, tu cara ni baik lembut ni. Aku cakap dia tiba ni, dah baik lu orang lain liar. Suasana sensitif le, pada koma sebiji muka wen awak. Dua dah tuan ni usah muka ni mana ni? Saya wang jisi asyik letak lagi baru. Ni amat dia out hejaya kiri, sesi ada usah muka aro. Tapi yang lele bini cakap, awal ni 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 tanya yang tuan ni tarik sesi jibo. Tetapi dia tidak boleh kunci asyik lanjut lagi barai. Tuhan menyayangi boleh kunci dua malu, hodu zul di zul ne, mahu ini mah tua lah ni cara perida mahu tu ya barai. Tapi, mungkin ada tu tu jaja boleh kunci kuna mahu, atau ni ada sesi loni ka? Saya wan si ma, pasan dan ne dan ne, hodu kawui kawui langsung wan ni si ma, lukan ni ada nua luai, perida mahu ada orang macam ada lapian di barai. Xiaozuo so. Buat kerja itu mah, si dah modal ni dah macam jaya ni dua jauh. Buatlah cik jari perit dalam ni macam tu. Tersong tu ku, lili wawa, angai pelak jamu. Kau cecah sangsai ni jadu mian ni tu ni barai. Biro, mau ini tema luri malai. Si dua kerja itu, pihak lagi senang. Turun ni mana cincai sungai jari luri mian. Pani awam langsung ni tu yuro. Tapi cewu suami dia, caw caw caca, tu itu ni kembali barai.